መርሐበ ብኩም ወደለ ዲበ ህሌኩም፣ ቃድረት ሰላመትነ ትብጽሐኩም። መተቅብለት ተለፍዝዮን ኤረትርያ ዮም 2 ሰብተምበር 2025 ቱ። ከዘ ሰዓት 8 ቱ ጋብእ ለህለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አዩዱ በአርእስ አክባር እግል አስተብዴ። ዝክረት ሄለል ሰብተምበር እብ ደረጀት አቅሊም ጋሽ በርካ ዲብ ሀይኮተ ተዐየደት። ዲብ እምትሓን ሸሃደት ሳምናይ ፈስል ምነ ሻረከው ሐድ 68.8 ምእታይት ሐልፈው። ሜጀር ጀነራል ሮመዳን ዑስማን አውልያ እግል አንፋር 38 ደውረት ክድመት ወጠን ሰሚናር ወዳ። ሜርሐት ጀምሁርየት ቻይና ወሩስያ መዓወነት ድወሎም እግል ተዕቤ አተፈቀው። ሐሽም ስሉሕ ኤም 23 ናይ ሰላም መባደረት ከም አለቡ ሸርሐ። ዲብ አፍጋኒስታን እበ ሳድፍ አርዐዳይ ምድር ዐደድ ለማይታም አንፋር ክምሰል ዜደ ተሐበረ። አርእስ አክባር ታብዖ ጸናሕኩም። ዲብ ተፋሲል አክባር ግነት ዐዲ ሄለል ሰብተምበር 64 ሰነት መትአንባት ግድለ ሰላሕ ሸዐብ ኤረትርያ እብ ደረጀት አቅሊም ጋሽ በርካ ዲብ ሀይኮተ ተዐየደት። ዲባ እብ አሴራር ሸዐብ ወዴሽ ለተለ በርናምጅ ዝክረት ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ለብቶም መስኡሊን ወቅያደት ዴሽ ዲብ መቅበረት ምሔርበት ዕጨይ ሸትለው። ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ ተስምዐያ ከሊመት፣ ለናይ ዝክረት በርናምጅ ዲብ መቅበረት መአንብታይ ግድለ ስላሕ ሸዐብ ኤረትርያ ምሔርባይ ሽሂድ ሓምድ እድሪስ ዐዋቴ ምን ገብአት ተርጀመት ፍንቲት ከምባ እንዴ ሸርሐ፣ ሸባብ ሄራር ሕርየት ለጠልቡ ዐውል እንዴ ፈህመው መርሐለት ለጠልቡ ወዶር መሻረከት እሊ እግል ለሀሌ ከምሰል ወጅብ አትፋቀዳ። ሙዲር ሙዴርየት ሀይኮተ አሰይድ ሼክ-ዲን ሳልሕ እብ ጀሀቱ፣ ሀደፍ ናይለ በርናምጅ ፊቃዶ ጀላብ ሕርየት ለትነስአ ሕርያን ወለትሐለፈ መታክል ዲብ ጂል ሐዲስ ዐደዮት ሰበት ቱ፣ ክል ሰነት እብ ለትፈናተ በርናምጃት ከምሰል ትሰርገል ሸርሐ። እተ መናሰበት ለዐመል ለሸርሕ ናይ ዓዳት ወፈን በርናምጅ ቀደማ። እሊ ክእነ ዲብ እንቱ፣ 64 ሰነት መትአንባት ግድለ ስላሕ ሸዐብ ኤረትርያ ዲብ ጁባ፣ ግብለት ሱዳን ወስቶክሆልም ሽዌደን እብ ሕድ ለሸብህ አግቡይ ከምሰል ተዐየደት ምነ አካን ለበጽሐተነ ሐብሬ ተአፍህም። ዲብ እምትሓን ሸሃደት ሳምናይ ፈስል ሰነት ድራሰት 2024 2025 ምነ ሻረከው ሐድ 70,000 ደረሳይ ለናይ 68.8 ምእታይት ከምሰል ሐልፈው ተሐበረ። ተቅሪር እግል ሀለ ግናቱ ዓሽ ዑስማን እግል ተቀድሙ ቱ። እት እምትሓን ሸሃደት ሳምናይ ፈስል ሰነት ድራሰት 2024 2025 ምነ ሻረከው ሐድ 70,000 ደረሳይ ለ68.8 ምእታይት ሐልፈው። እት ውዛረት ተዕሊም መስኡል ፈርዕ እምትሓናት ወጌማም አሰይድ ሀብተ አስፍሃ እግል ኤሪና ዲብ ሀበየ ሐብሬ፣ ምን 69,915 ደረሳይ ለ46.2 ምእታይት አዋልድ አንሳት ለብዲቦም፣ 48,084 ክምሰል ሐልፈው ሸርሐ። ለፍገሪት እት መዳርስ ክምሰል ትለአከት ለሐበረ አሰይድ ሀብቴ፣ ቅያስ ሐሊፍ ምነ ናይለ ሐልፈት ሰነት እብ 18.8 ምእታይት ክምሰል ወሰካ፣ ምነ ሐልፈው ህዬ 830 አዋልድ ለብእቶም፣ 1488 ደረሳይ 90 ወምን ወለዐል ንቃጥ ለአምጸው ክምሰልቶም ሐበረ። ቅያስ ሐሊፍ እብ አቃሊም ዲብ ልትርኤ፣ እት አቅሊም ዐንሰበ 50.3 ምእታይት፣ ግብለት 72.3 ምእታይት፣ ጋሽ በርከ 69.9 ምእታይት፣ ምግብ 78.4 ምእታይት፣ ቅብለት በሐር ቀየሕ 58.1 ምእታይት፣ ግብለት በሐር ቀየሕ 75 ምእታይት፣ ስዑድያ 92.7 ምእታይት፣ ከሰላ ሱዳን 100 ምእታይት፣ ቅዋት ድፋዕ ህዬ 71.3 ምእታይት ክምሰልቶም አሰይድ ሀብተ እብ ተውሳክ አብርሃ። አሰይድ ሀብተ ዲብ ደንጎባ ለገብአ ደረሳይ ዲብ ንቃጥ ለኢትከበተዩ ጋር አው ህዬ ተውዴሕ ለለአትሐዝዩ ሐቆ ቡ ዲበ ሰጀለ እተ መድረሰት እግል ልስአል ሐበራ። ሹክረን ዓሸ ዑስማን። ሜጀር ጀነራል ሮመዳን ዑስማን አውልያይ እግል አንፋር 38 ደውረት ክድመት ወጠን እብ ክሱስ ግድለ ሸዐብ ኤረትርያ እግል ሕርየት ሰሚናር ወደ። ዜመ ተቅሪር እግል ሀለ ግናቱ ሳልሕ ሙሰ ወድ ሐቢብ እግል ልቀድሙ። ቃእድ መርከዝ ተድሪብ ቅዋት ድፋዕ ኤረትርያ ሜጀር ጀነራል ረመዳን ዑስማን አውልያይ፣ እብ መናሰበት ሄለል ሰብተምበር ዝክረት 64 ሰነት መትአንባት ግድለ ሰላሕ ሸዐብ ኤረትርያ፣ እግል አንፋር 38ይት ደውረት ወአንፋር መርከዝ ተድሪብ ክድመት ወጠን እብ ሰበት ግድላ ሰላሕ ሸዐብ ኤረትርያ ወለ ሓለፈዩ መታክል ሰሚናር ወዳ። እተ ዲብ ዮም 1 ሰብተምበር ለሀበዩ ሸሬሕ ሜጀር ጀነራል ረመዳን፣ ዲብ ወክድ ፈጊር እስትዕማር ምን ድወል አፍሪቅያ፣ ሸዐብ ኤረትርያ ክመ ብዕዳም ዲብ አርዱ እብ ሕርየት ወሰላም እግል ልንበር ሐቅ ምንመ ዐለ እግሉ፣ እግል መሳልሕ ድወል ድቁባት ወሰብ ሽርከተን እንደ ትበህላ እት እስትዕማር ሐዲስ እግል ልእተ ክም ትፈረዳ፣ ወአረይ ሞት ወዐለዮ ወመትሸዕታር ክም ገብአ እንደ አብረሃ፣ ምን እኪት እግል ለአባሬ ሕርየት እግል ለአምጽእ ዲብ ዮም 1 ሰብተምበር ሰነት 1961፣ ስላሕ እንደ ጾረ እግል ልናድል ክም ቀረራ፣ ሐቆ ናይ 30 ሰነት ግድለ መሪር ወረዪም ህዬ፣ ሕርየቱ እብ ቅልጭሙ ክም አምጽአ አብረሃ። ዓለም ዓድለት ሰበት ኢኮን፣ ምን ሕቁቅ መዋጥኒን እንደ አምሸሸት፣ ዲብ ሰነት 1952 እብ ቀራር መነዘመት ምጅልስ ቅራን፣ ምስለ እብ ኩሉ መቃይስ ግረ ኤረትርያ ላተ ደውለት እቅጣዕየት ኢትዮጵያ እብ ፈደሬሽን እግል ትትቀረን ክም ትፈረደት ለሐበረ ሜጀር ጀነራል ረመዳን፣ ምራድ ኤረትርዪን እግል ሕርየት ወናይ ዐድል ሐቆም እንደ ትከየዳ ጌዳን ለአለቡ ከይናት ክም ተሐበካ፣ ምናተ አጅያል ኤረትርያ ክል ሐቴ እብ መርሐለታ እብ ፈዛዐት እንደ ጋብሀዋ ሕርየቶም እግል ለአክዶ፣ ባንዴረት ኤረትርያ ዲብ አካነ ዳይመት ወሳብተት ክም ትሰቀለት እብ ተፋሲል አፍሀማ። ግድለ እብ ስላሕ ሌጠ ኢኮን ለገብእ ለቤላ ሜጀር ጀነራል አውልያይ፣ እሊ ናይ አዘ ጂል ለሳደፈ መስደድ ሸዕቡ፣ ሕርየት እግል ትምጸእ ወትትሐፈዝ ለትደፈዐ ዐውል ቃሊ ወለትሐለፈ መራሕል ስዱድ እብ ዋጅብ እንደ አመራ፣ ራክቡ ለሀላ ናይ ተዕሊም ወምህናት በክት፣ አምሩ ወምህነቱ እንደ ወቀላ፣ ወጠን እግል ለዐምር ወመናበረት ሸዕቡ እግል ለአስኔ እምበል ሕላሌ እግል ልክደም ክም መዋጥን መስኡልየት ክም ረፌዕ አፍሀማ። እብ ጀሀት ብዕደት ዝክረት ሄለል ሰብተምበር እብ ደረጀት አቅሊም ግብለት በሐር ቀያሕ ዲብ መዲነት ዐሰብ እብ ሕሽመት ተዐየደት። እለ ቃእድ ጀብሀት ምፍጋር ጸሓይ ብርጋደር ጀነራል አብርሃም ዐንዶም፣ ስክርቴር ጀብሀት ሸዕብየት እግል ዲሙቅራጥየት ወዐዳለት አቅሊም ግብለት በሐር ቀያሕ አሰይድ ረዘነ ሚካኤል ወመስኡሊን ብዕዳም ለሐድረወ መናሰበት ፊቃዶ፣ ለአምዕል እበ ሸርሕ በርናምጃት ፈን ጋምለት ክም ዐለት ምነ አካን ለበጽሐተነ ሐብሬ አፍሀመት። ሹክረን ወድ ሐቢብ። አዜመ ዲብ ብዕድ ከበር እግል ንትዐዴ፣ 16ይ ወራታት ርያደት ቅዋት ድፋዕ ኤረትርያ፣ ዴሽ ሐበን ዲብ ስከት መርበይነ ድርዕነ እበ ትብል ስቅራት ሄለል ሰብተምበር ምን ገጽ አምሱይ ዲብ መዲነት ከረን ከሰታ። አዜመ ተቅሪር ዱሉይ ህለ አድም ሳልሕ አቡ ሐሪሽ። 16ይ መውስም ወራታት ርያደት ቅዋት ድፋዕ ኤረትርያ፣ ዴሽ ሐበን ዲብ ስከት መርበይነ ድርዕነ እበ ትብል ስቅራት ማሌ ሄለል ሰብተምበር ምን ገጽ አምሱይ ዲብ መዲነት ከረን ትከሰተ። እተ መናሰበት ቃእድ ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ፣ ሴድያይ ሀይአት አርካን ወሎጂስቲክ ሴፋ ሜጀር ጀነራል አስመሮም ገብረእዝጋብሄር ወብዕዳም ሰብ ሰልጠት ሕኩመት ወጀብሀት ወበአላፍ ለልትዐለቦ ፈተች ርያደት ሓድራም ዐለው። እሊ ምን ሄለል ሰብተምበር እስክ 4 ኦክቶበር ሰነት 2025 እብ ውላድ ወአዋልድ ለገብእ ትልህያታት ርያደት፣ አተላላይ ናይላ ምን ዮም 1 እስክ ዮም 25 ኦጎስት ዲብ አስመረ ለገብአ ጅግራታት ርያደት ቅዋት ድፋዕ ዲብ ገብእ፣ ስስ ጅንስ ጅግራ በህለት ኮበሪት እግር፣ ባስኬትቦል፣ ቮሊቦል፣ አትሌቲክስ፣ ተንሺን አስላሕ፣ ቼዝ ወአሴራር ዐስከሪ ክምሰል ከምክም፣ መስኡል ፈሬዕ ርያደት ዲብ ሀይአት ሐብሬ ወአትፋዝዖት ውዛረት ድፋዕ ሜጀር ተስፋዝጊ ሀብታይ ሐበረ። ለመናሰበት ፍርቀት ዓዳት ዋልታ እበ ቀደመቱ በራምጅ ፈን ወፍንገ ፍረቅ ሹዕላ ወሓሬና እበ ገብአት ትልህያ ጋምለት ዐለት። እሊ ክእነ ዲብ እንቱ፣ መሻርከት ወራታት ርያደት ቅዋት ድፋዕ ዲበ አምዕል ዲብ መዲነት ከረን ኬወ ወደው። ሀደፍለ ኬዋ ዓዳት ወሰዋልፍ አንፋር ቅዋት ድፋዕ ኤረትርያ እብ መሰል ሰኔት ላተ ገበይ እግል ልትሸራሕ ምን ተሐዘ ክምሰልቱ፣ መመቅረሐት ወመሻርከት ለጅግራታት ርያደት ሸርሐው። ሹክረን አድም ሳልሕ አቡ ሐሪሽ። መሻረከት ናይላ ዲብ መዲነት ከረን ትገብእ ለህሌት ናይ ሰልፍ ሳምን መትነዛም ቀሒት ዕንቦባ ኤረትርያ ዝያረት ዲብ መሳክብ ታሪክ ወደው። ህቶም ካልኣይ ሐርብ ዐለም ለአክተመ ዲበ ጥንቆልሐስ መቅበረት እንግሊዝ ወጥልያን እስትዕማር ንዛም ኢቶብያ ዲብ አብርያእ ጀራይም ለአወደ እታ ዖና ወፎርቶ ዲባ በጽሐው እቱ ወክድ ባሕስ ታሪክ ወኬትባይ አሰይድ ነጸረአብ አዛዚ ወመስኡል ፈርዕ ስያሐት ወድራሰት አቅሊም ዐንሰበ አሰይድ ፍስሃ ሀብቴ ተውድሕ ተሀየበዮም። መሻረከት ዲብ ሀበው ረአይ ለቀደም እላ ዲብ ድግም ለአሙሩ ለዐለው ታሪክ ምን ቅሩብ እግል ልርአዉ ምን ቀድሮ ፋርሓም ከምቶም እንዴ ሸርሐው፣ ምነ ተሀየበዮም ሸርሕ አምር ከምሰል ከስበው ሸርሐው። ሕነ ሰብ ታሪክ ርሕነ ሕነ እንዴ ቤለው፣ መሻረከት ለዝያረት ምን ናእሾም ታሪክ ሰዋልፍ ዐዶም እግል ለአምሮ ዝያረት ሰኔት ከምሰል ዐለት እንዴ ሐበረው፣ መሕበር ምስል መአሰሳት ብዕድ እንዴ ተዓወነ እግል ለአተላልዩ ተሐሰበው። እታ ዲብ ዮም 26 አጎስት ለትከሰተ አወላይ ሳምን መትነዛም ቀይሒት ዕንቦበ ኤረትርያ ሻርኮ ለህለው ሸባብ፣ ዮም 31 አጎስት እብ መናሰበት ሄለል ሰብተምበር ዲብ አግደ ሸዋርዕ መዲነት ከረን እግል ሸዐብ ዕፌ ከምሰል ቀደመው ወኪለት ኤሪና ሐበረት። ፖሊስ ትራፊክ አቅሊም ምግብ እግል ሰዋጌን መካይን መዳርስ ሰዋገት ዲብ አሀምየት ለልትሀየብ ምህሮ እት ዳፍዖት ብቆት ለረከዘ አትፋዝዖት እት ዮም 1 ሰብተምበር ተሀየባ። ቃኢድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ ምን አግደ አስባብ ብቆት ትራፊክ ላቶም አግቡይ ግምጩይ መካይን፣ ሰዋጌን እገር፣ ሔዋናት፣ ሓለት ጀው ወብዕድ ሸርሕ ፋይሕ ሀባ። ኪደት ቃኑን ሰበብ ብቆት ትራፊክ ታ ለቤላ ሜጀር ሀብቴ፣ እብ ጀህት ሰዋጌን መካይን ለልትረአ ከለጥ እግል ልሰያሕ ወብቆት እግል ትትከራዕ ሙደርሲን ሰዋገት እንደ ገብአው ለሸቁ ባቅዓም ወፈዛዓም እግል ልግብኦ፣ እብ መአሰሰት ህዬ መታብዐት ወመራቀበት እግል ሊደው እግሎም ተሐሰባ። መስኡል ተሕቂቅ ብቆት አሰይድ ቢንያም ብርሃነ እብ ጀህቱ፣ ለዲብ አወላይ ወካልኣይ ርቡዕ ሰነት ለሳደፈት ኪደት ቀዋኒን ብቆት መጆብላ ዲብ አዳም ወማል ለጀሬት ከሳር ተውዴሕ ፋይሕ ሐቆ ለሀበ፣ መዳርስ ሰዋገት ክም መደርሲን ለሸቁ ራፍዓም ለህለው መስኡልየት እንደ ፈህመው፣ ዲብ አስበቆት ፈዛዐት ወፈሀም ሕስር እግል ልሽቀው ትፋና። ሙሽተሪከት እብ ጀህቶም ለአትፋዝዖት ምህም ሰበት ቱ አተላላይ እግል ለሀለ እግሉ፣ አድሐ ሌጠ እንዴ ገብእ ላሊ ዲበ ትገብእ ሐረከት መካይን እግል ልድረሶ እግል ልሰማሕ እሎም፣ ፈሀም እብ መጆብ ካሮ አው ዐጀላት ወካሮ ለልትሐረኮ ወእገር እግል ልትወቀል ወእብ ዔማት አክባር መሓደራት እግል ልትሀየብ ረአይ ቀደመው። ሐቆ ለመትዓደይቴ እብ አክባር ካርጅ እግል አቅብለኩም። አርሕቡ ብኩም እብ ድግማን ዲብ አክባር ካርጅ እግል ንትዓዴ። ሜርሐት ጀምሁርየት ቻይና ወሩስያ ዮም 2 ሰብተምበር ዲብ መዲነት ቤልጂም እንዴ ሀድገው ዲብ መዓወነት ድወሎም ዲብ ለትፈናተ መጃላት እግል ልፍያሕ አተፈቀው። ርኢስ ሺ ጂንፒንግ ወርኢስ ቭላድሚር ፑቲን ዲባ ህግያሆም ሩስያ ዲብ ቻይና ለትወድዩ ተስዲር ጋዝ ጠቢዐት እግል ተዓብዩ፣ ቻይና ህዬ እግል ሙሳፍሪን ውላድ ሩስያ ቪዘት ሑር እግል ትስማሕ ከምቱ ተሐበራ። ሩስያ ዲብ ቻይና ለትነዱ ቅያስ ጋዝ ምና ትመጽእ ሰኖታት ክል አምዕል ዝያድ 100 ቢልዮን ምትር ሙከዐብ እግል ተዓብዩ በርናምጅ ከምሰልባ ዲብ ህድግ ሽሩሕ ህላ። እሊ ክእነ ዲብ እንቱ ክልኦት ለሜርሓይ ዲብ ናይ መንጠቀት ወዐለም ለብቶም መዓወነት እግል ለአዝዩዶ ትፋሀመው። ዕላቀት ሩስያ ወቻይና ዲብ ክል ሰነት ዲብ ትደቀብ ገይስ ከምሰል ህሌት ተቃሪር ለአፍህሞ። ሐሽም ስሉሕ M23 ናይ ሰላም መባደረት ከም አለቡ ሕኩመት ዲሞቅራጥየት ጀምሁርየት ኮንጎ ሸኬት። ለሕኩመት እሊ ለሸርሐት ለህድግ ሰላም ዲበ ገብእ እቱ ለህለ ወክድ፣ ለሐሽም ዲብ አቅሊም ኪቮ ህጁም ሐዲስ ከምሰል ወዳ ከምሰልቱ አትዐገበት። ለሸክወት ለነክረ ሐሽም M23 ክእና ለመስል ጋር ዴሽ ኮንጎ ሻኪ ህላ። እሊ ተጠውራት እሊ እብ ዜረኖት ቀጠር ዲብ መዲነት አደውሐ ገብእ ለህላ ህድግ ሰላም ዲብ ብቆት ለከርዩ ከምሰልቱ ለሓለት ምን ቅሩብ ለደሉ ጀሃት ለሐብሮ። ናይ ደንጎበ ከበር። ዲበ ሐልፈያ ሰለስ አምዕል ዲብ እንክር ምፍጋር ጸሓይ አፍጋኒስታን እበ ሳደፈ 6 ሬክታር አርዐዳይ ምድር ዐደድ ለማይታም አንፋር ዝያድ 1400 ከምሰል ዜደ ተቃሪር ሐበረው። ለዝያድ 3300 ነፈር ምክራዮም ለኢደሌት ወለጆርሓም ሰበት ህለው፣ ለዐደድ እግል ልወስክ ከምሰል ቀድር ሰብ መዝ መንግፎ ዐመልየት አፍጋኒስታን ሐበረው ከህለው። ዲበ ባካት እዋን ብጽዓ ለዐለነት ሕኩመት አፍጋኒስታን እግል ሰዳይት አረይ እድንያይት ራድኢት ጣልበት ህሌት። ለዲብ ኪሎ ሜትር ቆሪነ ለሳደፋ ረዓዳይ ሐቆ ዲብ ሰነት 2023 ዲብ በዐድ ለሳደፋ ዝያድ 2400 ነፈር ለአፍኔት እለ ለትመስል ብቆት ለዐቤት ከሳር ለአጅራ ጋብእ ከምሰል ህለ ልትሐበር። አክባር እንዴ አተምም፣ አርእስ አክባር እንዴ ደገምኮ እግል ሳርሕ ምንኩም። ሄለል ሰብተምበር እብ ደረጀት አቅሊም ጋሽ በርከ ዲብ ሀይኮታት ዐየደት። ዲብ እምትሓን ሸሃደት ሳምናይ ፈስል ምነ ሻረከው ሐድ 68.8 ምእታይት ሐልፈው። ሜጀር ጀነራል ረመዳን ዑስማን አውልያይ እግል አንፋር 38ይት ደውረት ክድመት ወጠን ሰሚናር ወዳ። ሜርሐት ጀምሁርየት ቻይና ወሩስያ መዓወነት ድወሎም እግል ትዕቤ አተፈቀው። ሐሽም ስሉሕ ኤም 23 ናይ ሰላም መባደረት ከም አለቡ ሸርሐ። ወዲብ አፍጋኒስታን እበ ሳደፈ አርዐዳይ ምድር ዐደድ ለማይታም አንፋር ከምሰል ዜደ ተሐበረ። እግለ መታብዐትኩም ዲብ ሐምድ፣ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ለብጀህቸ እግል እሳረሕ ምንኩም ቱ። ምስል ለተሌ በርናምጃትና ምሴት ኬር ወበርከት።